ກໍກັບສະບາຍດີ ສະຫວັດດີຄັບ ພໍ່ແມ່ພີ່ນ້ອງທຸກຄົນເນາະ ທັງຝັ່ງໄທຝັ່ງລາວ ແລະກໍທຸກໆທ່ານທຸກໆຄົນທີ່ເຂົ້າມາເບິ່ງຄລິບບ່າວເອັມເນາະ. ເປັນຈັ່ງໃດ ສະບາຍດີກັນບໍ່ສູ່ຜູ້ສູ່ຄົນ? ພໍດີບ່າວເອັມກໍຫ່າງຫາຍໄປດົນ ບໍ່ຄ່ອຍມີເວລາ ພໍດີຕິດງານ ກໍເລີຍບໍ່ຄ່ອຍມີເວລາມາລົງຄລິບໃຫ້ພີ່ນ້ອງເບິ່ງ ແລ້ວກໍມື້ນີ້ກໍມີໂອກາດວ່າ ໂອເຄ ພໍມີເວລາແດ່ ກໍເລີຍມາລົງຄລິບ ມາພູດຄຸຍ ມາແລກປ່ຽນຄວາມຄິດເຫັນກັນເນາະ. ມື້ນີ້ກໍອັນດັບແລກກໍບ່າວເອັມຢາກຂອບພະຄຸນທຸກໆທ່ານທຸກໆຄົນທີ່ເຂົ້າມາເບິ່ງຄລິບບ່າວເອັມ ແລ້ວກໍມາກົດຕິດຕາມ ມາຄອມເມັນ ມາພູດຄຸຍກັນເນາະ ມາແລກປ່ຽນປະສົບການ ມາບາງຄົນກໍມາແນະນຳ ມາໃຫ້ກຳລັງໃຈຫຍັງນີ້ນະ ກໍຂອບພະຄຸນຫຼາຍໆເນາະ ທີ່ທຸກຄົນທີ່ເຂົ້າມາພູດຄຸຍ ແລ້ວກໍແລກປ່ຽນປະສົບການ ມາບອກມາແນະນຳ. ບາງທີບ່າວເອັມກໍເຮັດຄົນດຽວມັນກໍບໍ່ຖືກບໍ່ຕ້ອງ ບາງທີກໍເຮົາທຳຄົນດຽວ ຄິດຄົນດຽວ ກໍບາງທີກໍມັນກໍອາດຊິຍັງບໍ່ດີພໍນະ. ກໍດີແລ້ວທີ່ມີແບບວ່າ ພີ່ໆນ້ອງໆ ຫຼືວ່າທຸກທ່ານທຸກຄົນທີ່ເຂົ້າມາ ບາງທີເລື່ອງໃດທີ່ບ່າວເອັມຍັງບໍ່ຄ່ອງບໍ່ເກັ່ງ ຫຼືວ່າເວົ້າຈາຍັງບໍ່ດີ ຫຼືວ່າເຮັດອີ່ຫຍັງບໍ່ຖືກບໍ່ຄວນ ເພິ່ນກໍຍັງມາຊັບພອດ ມາຄອຍມາບອກມາເຕືອນ ມາໃຫ້ກຳລັງໃຈກັນເນາະ ກໍຂອບຄຸນຫຼາຍໆ. ອັນນີ້ກໍໄດ້ ມື້ນີ້ກໍບ່າວເອັມຊິພາພີ່ນ້ອງມາໄປເບິ່ງເຫດຜົນຫຼັກໆ ເປັນຫຍັງແບບວ່າ ເດັກໆຫຼານໆ ແຖວບ້ານນອກ ແຖວຝັ່ງລາວ ເພິ່ນ ເວລາເພິ່ນຮັບໄປ ແບບມີຄົນໄປບໍລິຈາກຂອງຈັ່ງຊີ້ນະ ແລ້ວກໍເວລາເພິ່ນຮັບຂອງກໍ ບາງຄົນກໍບໍ່ໄຫວ້ ບໍ່ນົບບໍ່ໄຫວ້ ແບບເວລາຮັບຂອງນະ ກໍອາດຊິມາລະຍາດຍັງບໍ່ດີພໍນະ. ມີຄົນເພິ່ນທັກເພິ່ນທ້ວງມາວ່າ ມີເພິ່ນມາຄອມເມັນ ແລ້ວເພິ່ນວ່າເພິ່ນຢາກຮູ້ວ່າເປັນຫຍັງ ແບບວ່າເວລາເດັກໆຮັບຂອງທີ່ເພິ່ນໄປບໍລິຈາກ ຫຼືວ່າເວລາຜູ້ໃຫຍ່ໃຫ້ຂອງ ເພິ່ນຄືບໍ່ຍົກມືໄຫວ້ຫຍັງປະມານນີ້ນະ. ເປັນການ ຖ້າແບບ ຄັນຊິເວົ້າກໍ ຖ້າປຽບທຽບໃສ່ ຄືທາງຝັ່ງໄທເພິ່ນກໍກາຍເປັນເລື່ອງແປກ ສຳລັບເດັກທີ່ແບບເວລາຮັບຂອງຈາກຜູ້ໃຫຍ່ແລ້ວບໍ່ຍົກມືໄຫວ້ ຫຼືວ່າໄປເຈີຜູ້ໃຫຍ່ ໄປເຈີຜູ້ໃຫຍ່ຄົນຮູ້ຈັກ ຫຼືວ່າຍາດໆຂອງຄົນຮູ້ຈັກ ຫຼືວ່າຜູ້ຕ່າງໆເນາະ ບໍ່ເຄົາລົບ ບໍ່ຍົກມືໄຫວ້ຊີ້ນະ. ຖ້າເປັນຢູ່ຝັ່ງໄທແລ້ວກໍຖືວ່າເປັນເລື່ອງແບບບໍ່ປົກກະຕິ ເປັນເລື່ອງທີ່ແບບ ໂອ້ ແບບເປັນເດັກທີ່ບໍ່ມີມາລະຍາດປະມານນັ້ນເນາະ. ແຕ່ອັນນີ້ບ່າວເອັມກໍຢາກບອກວ່າ ຖ້າເປັນທາງຝັ່ງລາວ ເຮົາຊິເຫັນແບບວ່າ ກໍຖ້າແບບມີຄົນໄປໃຫ້ຂອງ ແບບຜູ້ໃຫຍ່ໄປໃຫ້ຂອງເລີຍນີ້ ກໍເປັນເລື່ອງປົກກະຕິທີ່ທາງຝັ່ງລາວເພິ່ນກໍ ຖ້າເປັນຢູ່ໃນແບບວ່າ ໃນເຂດ ໃນແບບວ່າທີ່ມັນໂອເຄນະ ແບບວ່າບໍ່ແມ່ນແບບຢູ່ຊົນນະບົດມາກ ຫຼືວ່າບໍ່ແມ່ນຢູ່ຖິ່ນກັນດານມາກ ທີ່ວ່າການສຶກສາຫຍັງຕ່າງເຂົ້າເຖິງ ກໍເຮົາກໍຊິເຫັນເວລາເດັກ ແບບວ່າເວລາຄົນໄປໃຫ້ຂອງ ຜູ້ໃຫຍ່ໃຫ້ຂອງ ຫຼືຫຍັງຕ່າງ ກໍເພິ່ນກໍຊິຍົກແບບຂອບຄຸນຫຼາຍໆ ຫຼືວ່າໄປຍົກມືແບບວ່າສາທຸຂອບໃຈຫຼາຍປະມານນີ້ນະ. ແຕ່ວ່າອັນນີ້ກໍອາດຊິແບບວ່າ ເພິ່ນຢູ່ເຂດຊົນນະບົດ ເຂດຖິ່ນກັນດານຈັ່ງຊີ້ ກໍອາດຊິທຸກຢ່າງກໍຄືວ່າເນາະ ພີ່ນ້ອງເນາະ. ຫຼາຍໆເລື່ອງ ຫຼາຍໆຢ່າງ ມັນກໍຍັງບໍ່ເຂົ້າເຖິງທຸກໆທີ່ ທຸກທີ່ແບບວ່າທຸກໆທີ່ ຫຼືແບບວ່າພູມລຳເນົາແຕ່ລະທີ່ມັນກໍຕ່າງກັນເນາະ. ແລ້ວກໍບໍ່ວ່າຊິສະຖານທີ່ໃດໆ ກໍຄືວ່າລະ ຖ້າການສຶກສາເຂົ້າເຖິງ ທຸກຄົນກໍຄົງຊິເຂົ້າໃຈເນາະ. ຖ້າການສຶກສາເຂົ້າເຖິງກໍໂອເຄເບິດລະເນາະ. ລະທຸກຄົນກໍຄືຊິຄິດຄືບ່າວເອັມ ຖ້າແບບວ່າເວລາເຮົາໄປເຫັນແບບຄົນໄປ ເວລາພໍ້ຜູ້ໃຫຍ່ລະບໍ່ສະບາຍດີ ບໍ່ສະຫວັດດີ ຫຼືວ່າເວລາຜູ້ໃຫຍ່ໃຫ້ຂອງບໍ່ຍົກມືໄຫວ້ ກໍທຸກຄົນກໍຄົງຊິເຂົ້າໃຈວ່າ ຄິດຄ້າຍໆກັນວ່າ ແບບຄິດເລື່ອງ ມີສາມເລື່ອງທີ່ເພິ່ນຄິດນະ ຄິດຄືບ່າວເອັມນະ ອາດຊິເລື່ອງຂອງຄອບຄົວ ເລື່ອງຂອງການສຶກສາ ເລື່ອງຂອງສັງຄົມ ປະມານນີ້ເນາະ ວ່າເພິ່ນຮຽນເພິ່ນສອນກັນຈັ່ງໃດ ຄືແບບເດັກຄືເປັນຈັ່ງຊີ້ເນາະ. ຊິບອກເລີຍວ່າ ຖ້າເປັນແຖວຝັ່ງບ້ານບ່າວເອັມນະ ອາດຊິເຮົາກໍບໍ່ໄດ້ເນັ້ນວ່າຢູ່ທຸກເຂດນະ ບ້ານບ່າວເອັມກໍຊິບໍ່ແມ່ນວ່າຢູ່ໃນເມືອງ ຫຼືວ່າຢູ່ໃນບ້ານນອກເກີນໄປ ກໍຢູ່ແບບຢູ່ກາງໆ ເພາະຫ່າງຈາກອຳເພີ ຈະຫ່າງຈາກເມືອງກັບບ້ານບ່າວເອັມກໍປະມານ 23 ກິໂລແມັດເນາະ ກໍຊິບໍ່ນັ້ນ. ສຳລັບບ້ານບ່າວເອັມກໍຖືວ່າການຮຽນການສອນກໍເຖິງຂັ້ນວ່າໂອເຄຢູ່ເນາະ ແຕ່ວ່າຖ້າໄປທຽບໃສ່ແບບແຖວຖິ່ນກັນດານແຖວນັ້ນກໍຊິຍັງຂາດເຂີນຫຼາຍໆເນາະ. ແຕ່ອັນນີ້ຄືບ່າວເອັມຊິເວົ້າເກີ່ນໆ ກໍຊິບໍ່ເວົ້າແບບ ຊິເກີ່ນໆ ປະມານວ່າການຮຽນການສອນກໍປະມານນີ້ເນາະ ການເພິ່ນຮຽນການເພິ່ນສອນທີ່ວ່າແບບວ່າ ຖ້າເປັນແບບເຂດທີ່ເພິ່ນໄປບໍລິຈາກ ເຮົາຊິເຫັນຄົນໄປບໍລິຈາກແບບເຂດນອກນີ້ ບາງທີບາງເຂດມັນກະແບບເປັນຖິ່ນກັນດານຊົນນະບົດ ພີ່ນ້ອງເບິ່ງໂຮງຮຽນ ເບິ່ງແຕ່ໂຮງຮຽນເພິ່ນ ເບິ່ງໂຮງຮຽນທີ່ເພິ່ນຮຽນແລ້ວ ເຮົາມາຄິດໃສ່ນະ ຂະໜາດບ່າວເອັມເບິ່ງຍັງ ເອົາ ບ່າວເອັມແບບເວທະນາແຮງ ແບບເຫັນແລ້ວແບບຮູ້ສຶກສົງສານນະ ແບບ ໂອ້ ຢູ່ກັນທີ່ແບບວ່າ ບາງທີກະ ເຮົາກະຮູ້ສຶກນ້ອຍໃຈຄືກັນ ແບບຄືບໍ່ເຮັດໃຫ້ມັນດີກວ່ານີ້ ປະມານນີ້. ບໍ່ແມ່ນດອກ ບາງທີກະທາງຜູ້ໃຫຍ່ເພິ່ນກະໜ້າຊິເບິ່ງນະ ໜ້າຊິເບິ່ງວ່າ ບໍ່ໜ້າຈະໃຫ້ມີແບບນີ້ຈິງໆນະ ດ້ວຍບ່າວເອັມຄິດນະ ກະປະມານນັ້ນລະ. ຂະໜາດແບບໂຮງຮຽນໝູ່ບ້ານ ບາງໝູ່ບ້ານກະຍັງບໍ່ມີໄຟຟ້າໃຊ້ ບາງທີໂທລະທັດ ທີວີຫຍັງຕ່າງ ໂທລະສັບ ບາງບ້ານກະອາດຊິແບບມີໜ້ອຍ ຖ້າແບບບ້ານບໍ່ມີໄຟຟ້ານີ້ກະ ໂອກາດໄປເບິ່ງໂທລະທັດ ທີວີ ມັນກະອາດຊິມີຢູ່ ແຕ່ວ່າມັນມີໜ້ອຍນະ. ຄືເຂົ້າໃຈກັນລະ ຖ້າແບບໄຟຟ້າບໍ່ເຂົ້າແລ້ວທຸກຢ່າງມັນກະຍາກຄືກັນ ເລື່ອງພວກໂທລະທັດ ທີວີ ເລື່ອງໂທລະສັບ ເລື່ອງອິນເຕີເນັດ ຖ້າຍັງບໍ່ເຂົ້າແລ້ວ ຄົນກະຍັງໃຊ້ຊີວິດແບບເດີມໆ ແລ້ວການສັ່ງການສອນ ຫຼືວ່າແບບວ່າການສັ່ງສອນລູກຫຼານ ຫຼືວ່າການພາຍໃນຄອບຄົວ ພາຍໃນຊຸມຊົນ ກະອາດຊິຍັງບໍ່ໄດ້ເຂົ້າເຖິງໃນຈຸດນີ້. ບາງຄົນນີ້ເວົ້າຈ້າວໂດຍກະຍັງບໍ່ເປັນ ຍົກມືໄຫວ້ຍັງບໍ່ເປັນ ບາງຄົນຕໍ່ແຖວແບບໃດຍັງງົງໆທ້າວໆຢູ່ ແບບຄືຍັງບໍ່ເປັນ. ເວລາຄົນໄປແຈກຂອງຍັງລຸມໆຢູ່ເນາະ ເຮົາກະເຫັນ ກະຄິດເອົານະ ບ່າວເອັມຄິດວ່າກະຊິປະມານນັ້ນລະ ຄືດ້ວຍສະຖານທີ່ແບບເຂດພູມລຳເນົາແຕ່ລະເຂດນະ ຖ້າເຮົາມາປຽບທຽບໃສ່ແບບເຮົາທັງຢູ່ທາງທີ່ແບບວ່າຈະເລີນແລ້ວກະຊິບໍ່ມີແບບນັ້ນ ແຕ່ວ່າຖ້າເຮົາໄປເບິ່ງແບບທີ່ມັນແບບຖິ່ນກັນດານແບບນັ້ນ ກະຄືວ່າລະ ທຸກຢ່າງ ການຮຽນການຮູ້ ການຮຽນການສອນກະອາດຊິຍັງງູປາແຮງພີ່ນ້ອງ. ບ່າວເອັມຄິດວ່າມີສ່ວນຫຼາຍສຳລັບນີ້ເນາະ ກະຄືມັນນູ້ນນັ້ນນີ້ມັນຍັງບໍ່ເຂົ້າເຖິງ ການມີຈິດໃຕ້ສຳນຶກອີ່ຫຍັງຕ່າງໆ ອາດຊິບາງທີໃນຄອບຄົວກັນຍັງບໍ່ຮູ້ເລີຍວ່າສອນກັນຈັ່ງໃດ ສອນກັນແບບກະສອນມາຕໍ່ໆກັນຕັ້ງແຕ່ໂບລານ ພໍ່ແມ່ຢູ່ຈັ່ງໃດ ສອນກັນໃດກະສອນມາຈັ່ງຊັ້ນ ກະອາດຊິເລື່ອງຫວັດດີສະບາຍດີ ຫຼືວ່າຍົກມືໄຫວ້ອີ່ຫຍັງຕ່າງໆ ເວລາຮັບຂອງມີແບບວ່າມີລະບຽບວິໄນນີ້ກະຄ່ອນຂ້າງຊິຍາກເນາະ. ຂະໜາດບໍ່ແມ່ນວ່າເດ້ ຂະໜາດແບບທີ່ຂະເຖີບອອກມາແບບໝູ່ບ້ານທີ່ແບບບໍ່ກັນດານຂະໜາດນັ້ນນະ ໝູ່ບ້ານທີ່ອອກມາອີກນິດໜຶ່ງທີ່ມັນຄ່ອນຂ້າງທີ່ແບບວ່າຈະເລີນອອກມານິດໜຶ່ງ ກະຍັງ ບາງໂຮງຮຽນກະຍັງ ເພິ່ນຍັງບໍ່ໄດ້ເຄັ່ງຄັດຂະໜາດແບບວ່າຕ້ອງມາເຄັ່ງຄັດເລື່ອງລະບຽບວິໄນ ຕ້ອງຢ່າງນີ້ນະ ເປະໆນະ. ສຳລັບຄົນໄທນີ້ ເພິ່ນຊິປູກຝັງທຸກຈັງຫວັດ ທຸກຊຸມຊົນ ເພິ່ນຊິປູກຝັງເດັກໃຫ້ແບບວ່າຮູ້ຈັກຂອບຄຸນ ແບບຮູ້ຈັກແບບວ່າມີລະບຽບວິໄນຕ່າງໆ ຮູ້ຈັກຕໍ່ແຖວ ຮູ້ຈັກແບບວ່າເວລາຮັບຂອງຈາກຜູ້ໃຫຍ່ ກະຕ້ອງຍົກມືໄຫວ້ ແລ້ວກະຮູ້ຈັກສະຫວັດດອກສະຫວັດດີເນາະ. ໄປເຈີຜູ້ໃຫຍ່ ຫຼືໄປເຈີຄູ ຫຼືພໍ່ແມ່ຫຍັງຕ່າງໆນີ້ ເພິ່ນກະຍັງມີສອນແບບຈິງຈັງນະ ແບບຄືມີເປັນວິຊາໂດຍຕົງ. ແຕ່ວ່າທາງບ້ານບ່າວເອັມນີ້ ບໍ່ແມ່ນແຕ່ຢູ່ເຂດຖິ່ນກັນດານ ກະໂຕບ້ານບ່າວເອັມກະຍັງ ບ່າວເອັມກະຄິດວ່າກະບໍ່ໄດ້ແມ່ນແບບຊົນນະບົດກະດໍນະ ກະຍັງວ່າຖືວ່າຢູ່ໃນພື້ນຖານແບບກະໂອເຄ ກະຍັງປະມານນັ້ນພີ່ນ້ອງ. ສອນກັນກະແບບວ່າສອນຢູ່ ແຕ່ວ່າມັນບໍ່ໄດ້ແມ່ນແບບຊິມາຈ້ຳຈີ້ຈ້ຳໄຊວ່າຕ້ອງເປະໆນະ ເປະໆນະ ແຕ່ລະວັນຕ້ອງທຳຢ່າງນີ້ຢ່າງນີ້ ບໍ່ ເພິ່ນກະບອກຢູ່ ແຕ່ວ່າ ກະແບບສອນພາສາລາວ ພາສາອັງກິດ ອາດຊິມີພາສາ ບໍ່ແມ່ນ ອາດຊິມີຄະນິດສາດ ວິທະຍາສາດອີ່ຫຍັງຕ່າງໆນີ້ ແຕ່ວ່າເລື່ອງລະບຽບວິໄນຫຍັງຕ່າງໆນີ້ ກະແບບວ່າກະເຄັ່ງຄັດປະມານໜຶ່ງນະ ບ່າວເອັມຈັກຊິວ່າຈັ່ງໃດ ກະປະມານນັ້ນແຫຼະ ບໍ່ໄດ້ມາແບບ ຕ້ອງແບບໄປເຈີຜູ້ໃຫຍ່ຕ້ອງສະບາຍດີນະ ຢ່າງນັ້ນນະ. ຖ້າຄົນທາງພີ້ເຫັນ ຖ້າຄົນທາງຝັ່ງລາວຊິອາດຊິ ອ້າວ ເວລາຄົນໄປເຈີຜູ້ໃຫຍ່ຄືບໍ່ສະບາຍດີ ເພາະດ້ວຍວ່າ ຄັນຊິເວົ້າເພິ່ນສອນມາໜ້ອຍແດ່ ເພິ່ນບໍ່ໄດ້ມາຈິງຈັງແບບວ່າ ເພາະເດັກນ້ອຍມາໂຮງຮຽນແລ້ວຊິມາຢືນແບບຢືນລໍທີ່ແບບວ່າ ບໍ່ແມ່ນນະ ເດັກມາຈາກໂຮງຮຽນ ຄູມາຢືນລໍເພື່ອຊິເອົາເດັກເຂົ້າໂຮງຮຽນ ແລ້ວຄູກໍສະບາຍດີ ສະບາຍດີຄູ ແລ້ວກໍເພື່ອເຂົ້າໂຮງຮຽນ ແລ້ວກໍມາສະບາຍດີພໍ່ແມ່ ແລ້ວກໍເພື່ອເຂົ້າໂຮງຮຽນ. ແຖວບ້ານບ່າວເອັມນະ ແຖວເຂດນອກອະ ຍັງບໍ່ມີ ບໍ່ຮູ້ໃນເມືອງເນາະ ທີ່ແບບວ່າເພິ່ນອາດຊິຈະເລີນແລ້ວພັດທະນາໄປໄກແລ້ວ ເຮົາກໍຍັງບໍ່ຮູ້ ແຕ່ວ່າແຖວເຂດທີ່ບ່າວເອັມຢູ່ກໍ ອັນນີ້ກໍຍັງບໍ່ມີຢູ່ພີ່ນ້ອງ. ກໍເລີຍກາຍເປັນແບບ ມັນກາຍເປັນເລື່ອງທຳມະຊາດໄປເລີຍວ່າ ເວລາເຮົາໄປເຈີຜູ້ຫຼັກຜູ້ໃຫຍ່ ຫຼືວ່າໄປໃນບ້ານໃນເມືອງ ແບບໄປໃນໝູ່ບ້ານອີກ ຕ່າງໝູ່ບ້ານ ໄປເຈີຜູ້ໃຫຍ່ ເຮົາກໍຍັງບໍ່ໄດ້ຍົກມືສະບາຍດີ ເພາະວ່າດ້ວຍການວ່າເປັນສັງຄົມເຮົາປະມານແບບວ່າ ສອນກັນມາໜ້ອຍແດ່ ບໍ່ໄດ້ເຄັ່ງຄັດໃນດ້ານນີ້. ແຕ່ວ່າຖາມວ່າເລື່ອງມີນ້ຳໃຈ ເລື່ອງຮູ້ຈັກບາບບຸນຄຸນໂທດນີ້ກໍເພິ່ນກໍສອນເນາະ ເພາະວ່າສ່ວນບ້ານບ່າວເອັມກໍສ່ວນມາກກໍສາສະໜາພຸດນະ ກໍຊິມີໂຕນີ້ຢູ່ແລ້ວເນາະ ກໍເປັນເລື່ອງປົກກະຕິເນາະ ກໍປະມານນັ້ນລະ ຄືເຂົ້າໃຈລະ ມັນຄືບ່າວເອັມວ່າ ດ້ວຍຄຳວ່າຢູ່ແບບຢູ່ນອກ ແບບຊານຊົນນະບົດຫຍັງຕ່າງ ເລື່ອງທຸກໆຢ່າງຍັງບໍ່ເຂົ້າເຖິງພີ່ນ້ອງ ກໍເລີຍອາດຊິລະບຽບວິໄນຫຍັງຕ່າງນີ້ຍັງບໍ່ເຂົ້າເຖິງເລີຍ. ບາງຄົນຍັງບໍ່ຮູ້ເລີຍລະບຽບວິໄນເນາະ ກະປະມານນັ້ນລະ ກະເພິ່ນກະຄ່ອຍພັດທະນາໄປເລື້ອຍເນາະ ເອົາໃຈຊ່ອຍ. ບ່າວເອັມກະເຫັນແລ້ວກະຫົດຫູ່ໃຈ ເວົ້າອີ່ຫຼີ ແບບ ໂອ້ຍ ທີ່ຈິງກະມີຄົນຖາມ ກະບ່າວເອັມກະຄິດຢູ່ໄດ໋ວ່າ ເອີຍ ອອກມາເວົ້າບໍ່ ຢາກເວົ້າຢູ່. ທີ່ຈິງນະ ບ່າວເອັມຄິດວ່າຄົນທີ່ໄປຖ່າຍວິດີໂອໄປນັ້ນນະ ເພິ່ນມີເປັນພັນໆເລື່ອງເພິ່ນຢາກເວົ້ານະ ແຕ່ວ່າບາງຄົນກໍຄິດວ່າພໍເວົ້າແລ້ວມັນກະເປືອງຕົວ ບໍ່ເວົ້າດີກວ່າ. ຖ້າຊິປ່ຽນແປງກໍດຽວກໍປ່ຽນແປງໄປເອງ ເພາະວ່າທຸກຄົນເພິ່ນກໍຄືຊິເຫັນນັ້ນລະ ຄືກັບເຮົາຫັ້ນລະ. ຖ້າເພິ່ນຊິປັບປຸງປ່ຽນແປງກໍດຽວເພິ່ນກໍປ່ຽນແປງ ດຽວເພິ່ນກໍພັດທະນາໄປ ເພິ່ນຄ່ອຍເປັນຄ່ອຍໄປເນາະ. ບໍ່ຈັກຊິວ່າຈັ່ງໃດ ອັນນີ້ກໍໄດ້. ທີ່ຈິງກໍບໍ່ໄດ້ຢາກອອກມາເວົ້າດອກ ພໍດີບ່າວເອັມເປັນຄົນທີ່ເວລາເວົ້າແລ້ວ ບ່າວເອັມຢາກເປັນຄົນຕົງໄປຕົງມາ ເວົ້າກໍຄືຢາກເວົ້າແບບຕົງໆໂລດ ກໍເລີຍ ພໍເຮົາເວົ້າແລ້ວເຮົາໄດ້ເຊັບ ມັນບໍ່ມ່ວນ ເວົ້າແລ້ວມັນບໍ່ໂອເຄ ມັນບໍ່ສະບາຍໃຈ ເວົ້າແລ້ວມັນຕ້ອງເຊັບ ຕ້ອງຫຍັງ ໂອ້ຍ ມັນບໍ່ແມ່ນແນວບ່າວເອັມປານໃດ ກໍເລີຍຄິດຢູ່ ໄຫນໆກໍແບບວ່າມີຄົນຖາມ ບ່າວເອັມຄິດວ່າທຸກຄົນມາຖາມກໍຄົງຊິຢາກໄດ້ຄຳຕອບ ກໍເລີຍອອກມາຕອບເພິ່ນ ປະມານນັ້ນເນາະພີ່ນ້ອງ. ດ້ວຍຄຳວ່າຫ່າງໄກສອກຫຼີກ ຫຼືວ່າເປັນໝູ່ບ້ານຊົນນະບົດ ເປັນຖິ່ນກັນດານ ກໍຊິປະມານນັ້ນເນາະ. ຄວາມຮູ້ຫຍັງຕ່າງ ການສັ່ງການສອນກໍຍັງເຂົ້າບໍ່ເຖິງ ກະຊິຄືພາບເຮົາເຫັນນັ້ນລະ. ກະເອົາໃຈຊ່ອຍເນາະ ສູ້ໆເນາະ ເອົາໃຈຊ່ອຍ. ບ່າວເອັມກໍໄດ້ແຕ່ວ່າທີ່ບໍ່ຮູ້ຈັກຊິວ່າໃດເນາະ ກະຂໍໃຫ້ແບບວ່າຈະເລີນໄວໆ. ກະຄລິບນີ້ກະບໍ່ມີຫຍັງຫຼາຍດອກ ທີ່ຈິງທີ່ອອກມາກະບໍ່ໄດ້ມີເຈດຕະນາຊິມາວ່າແບບວ່ານູ້ນນັ້ນນີ້ດອກ. ບ່າວເອັມຄືມື້ນີ້ຕັ້ງເວົ້າແບບຄົນງ່ວງນອນເລີຍ ເວົ້າອີ່ຫຼີ ແບບບໍ່ຕຶງບໍ່ນີ້ເລີຍ ເພາະວ່າຄືເວົ້າແລ້ວຮູ້ສຶກແບບ ບໍ່ຈັກ ເວົ້າແລ້ວມັນບໍ່ໂອເຄນະ ກໍເລີຍປະມານນັ້ນລະ. ກໍມື້ນີ້ກໍບໍ່ໄດ້ແບບ ບໍ່ໄດ້ມີເຈດຕະນາຊິອອກມາເວົ້າແບບເພື່ອດູດ້ອຍຄ່າປະເທດຕົວເອງ ຫຼືວ່າເພື່ອໃຫ້ມີຄວາມຂັດແຍ່ງນູ້ນນັ້ນນີ້ເນາະ. ກໍອອກມາປະມານແບບເພິ່ນມາຖາມ ກໍເຮົາກໍອອກມາແນະນຳຄຳຕອບປະມານນັ້ນລະເນາະ. ຂະໜາດໃຫ້ຄິດເບິ່ງວ່າ ຂະໜາດໂຮງຮຽນທີ່ແບບຄ່ອນຂ້າງທີ່ຈະເລີນແລ້ວ ກະການພັດທະນາກະປະມານໜຶ່ງ ແລ້ວຖ້າເຮົາໄປທຽບໃສ່ແບບທີ່ແບບກັນດານແຮງເນາະ ເບິ່ງແຕ່ໂຮງຮຽນກໍຮູ້ນະ ຄືຊິເຂົ້າໃຈລະເນາະ. ທີ່ຈິງມັນບໍ່ໜ້າຊິຍັງເຫຼືອຢູ່ໃນແຜ່ນດິນລາວເລີຍ ໂຮງຮຽນແບບນີ້ ຫຼືສັງຄົມແບບນີ້ໜ້າຊິພັດທະນາໃຫ້ໄດ້ມາກກວ່ານີ້ເນາະ ປະມານນັ້ນລະ. ເວົ້າຫຼາຍກໍຄືວ່າລະພີ່ນ້ອງເອີຍ ຄັນມັນຊິປ່ຽນມັນກໍປ່ຽນແປງໄປເອງ. ກໍຂອບຄຸນຫຼາຍໆທຸກຄົນທີ່ເຂົ້າມາເບິ່ງຄລິບບ່າວເອັມເນາະ ກໍຝາກກົດຕິດຕາມເປັນກຳລັງໃຈໃຫ້ບ່າວເອັມແດ່ເນາະ. ດຽວກໍຊິມີຄລິບໃໝ່ໆມາລົງ ເພາະວ່າບ່າວເອັມກຳລັງຫາເວລາ ເວລາຊ່ວງນີ້ງານຫຍຸ້ງໆ ກໍເລີຍບໍ່ຄ່ອຍມີເວລາ ກໍດຽວຊິພະຍາຍາມທຳຄລິບໃໝ່ໆມາລົງໃຫ້ພີ່ນ້ອງໄດ້ເບິ່ງ ມາພູດຄຸຍກັນເນາະ ແລກປ່ຽນປະສົບການ. ກໍຂອບຄຸນຫຼາຍທຸກຄົນທີ່ເຂົ້າມາເບິ່ງຈົນຈົບຄລິບເນາະ. ຂອບພະຄຸນຫຼາຍ. ສະບາຍດີ ສະຫວັດດີຄັບ.